ዳላ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና ምን እሊ እንዴ አትሌነ አክባር ለሰዓት እግል ንቀድም ቱ። ከእሰልፍ ለዐባይ ርእሱ። እት ምዴርየት መንደፈረ እግል ልጃን ዕሪት መሓደራት ተሀየባ። እት አቅሊም ቅብለት በሐር ቀያሕ ሙደርሳት ረውዳት ደሐረያ። እስብዳልየት ውላደት ዕዳጋ ሐሙስ ከደማት ዓፍየት እም ወጅና ተአዘይድ ህሌት። ምን አክባር ካርጅ ህዬ፣ እስራኤል ወልብናን ለወደያሁ ህድግ ሳብዓይ ደውረት እምበል ፍገሪት ክም ተመ ተሐበራ። አርጀንቲና ወኤኳዶር እብ ሕበር እግል ልክደመ ለለአቀድረን እትፋቅያት ክምሰል ወደየ ሐበረያ። ወዲብ ታይላንድ እት መድረሰት ለገብአ ህጁም ስላሕ ከፊፍ ሰብዕ ነፈር ክምሰል ቀተለው ዲቡ ተአመረ። ዲብ ምዴርየት ሰንዓፌ ዲብ ምጅተማዕ ለልትርኤ ኢመፋሀማት ዕሬ እግል ልስከብ ለአሸቁ ልጃን፣ ዲብ አምዕላይት ወራቶም ለሰድዮም መሓደራት ዲብ ዮም 5 ኦገስት ተሀየባ። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። ዐፍወን፣ ሳልሕ እድሪስ ገማ እግል ልቀድሙ ቱ። እዳረት ዳሕያት ለሸቁ ልጃን ዕሪት ለተህይበት መሓደራት፣ ለጀረ ኢመፋሀመት ዲብ ሰዋልፍ ምጅተማዕ እብ መተንካብ እብ ዕሬ ሐል ለረክብ እቡ፣ ሰብ ጋሪት ህዬ ምን እስትህላክ ወቅት ወማል እንዴ ደሐነው ቅደዮም ምን ቅሩብ ሐል ለረክቦ እቡ መጃል እግል አጥፍሖት ቱ። ለመሓደራት ለሀባ ምን መርከዝ ቦሊስ ምዴርየት ሰንዐፌ አሰይድ ኤርምያስ ሐድጉ፣ ልጃን ዕሪት ቅደይ መደንየት ወጀሪመት እብ ዋጅብ እንዴ አሌለው፣ ዲበን በይኑ እንዴ ጸብጠው እግል ልተብዑ ለወጅቦም አስሉብ ፈሀሞም እግል ለዓቡ እንዴ አትፋቀዳ፣ ፍንጌ ሕክም ወዕሪት ለህለ ፈርግ እንዴ ፈሀመው፣ ራትዕ ከደማት እግል ለሀቦ እብ ነሻጥ እግል ልክደሞ ትፋና። መስኡል ዳፍዖት ጀራይም ኮርፖራል አቶ ብርሃን ሀይሌ እብ ጀሀቱ፣ ፍንጌ አንፋር ለልትከለቅ ባእስ ወመክሐዳ እብ ልጃን ዕሪት ሐል እግል ልርከብ፣ ዶር ልጃን ዕሪት ምህም ሰበት ቱ፣ ለመሓደራት ዲብ እሊ መጃል እሊ ሐዞታ ዐባይ ወውቅል ከምሰልቱ ሸርሐ። ቃይድ መርከዝ ቦሊስ ምዴርየት ሰንዐፌ ናይብ ትለንቴ ክፍሌ ተስፈ ዮሃንስ ህዬ፣ ዕሬ እግል ኩሉ ጀሃት ለረዬሕ፣ ሐድ ዳይም ለለአክድ፣ ከምሰልሁመ ባእስ እንዴ ሐላ፣ ሕስን ወውሕደት ለለአደምን፣ ምንላ ለንትሐበን እቡ እግል ለአተላሌ እብ ለትወቀለት እግል ንክደም እቱ ለወጅብ ሰዋልፍ ከምሰልቱ ሐበራ። ሙሽተርከት እብ ጀሀቶም ለመሓደራት ገበይ ጽብጠት ቅደይ ወሐዞት ዕሬ ለጸንሐ እሎም ፈሀም፣ እትጃህ ለተጸብጥ ወተጅሪበት ለትወቅል ሰበት ተ እግል ተአተላሌ ትፋነው። ምዴርየት ሰንዐፌ ለህለያ 23 እዳረት ዳሕየት እብ ዓመት 409 ልጃን ዕሪት እንዴ ተሐረው ወራታቶም ዲብ አታማም ልትረከቦ። ዲብ አቅሊም ቅብለት በሐር ቀያሕ ከደማት ረውዳት እግል ሊዚድ እበ ፈግረ በርናምጅ ዲብ መድረሰት ቦርዲን ጸብረ ናይ ወሬሕ ድሩስ አድረሶት ለነስአያ ምን ምዴርያት አዶብሐ፣ ቅሮራ፣ ሽዕብ፣ አፍዐበት ወናቅፈ ለትወከለያ 163 ሙደርሳት ሐዳይስ ዲብ ዮም 4 ኦገስት ደሐረያ። ለመዓወነት ውዛረት ተዕሊም ወሰብ ሽርከት ሽቅል ለተሀየበ ድሩስ፣ ስታት ምህሮ፣ አግቡይ ጌማም ደረሳይ፣ ንዛም ምህሮ፣ ምደርስ እግል ልትለዩ ለወጅብ አግቡይ ወጽብጠት መራዐየት፣ ክምሰልሁመ አብሳር አሌላይ መሻክል ወተጋቢብ ደረሳይ ወአደቃብ ዕላቀት ሱላስየት ለከምክም ዐለ። መስኡል ፈሬዕ ምህሮ አቅሊም ቅብለት በሐር ቀያሕ እስታዝ ረሺድ መሐመድ ዑስማን እብ ጀሀቱ፣ ለድሩስ እብ ለትፈናተ አስባብ ናይ ረውደት በክት እንዴ ኢረክቦ ለጸንሐው አጀኒት ዲብ ድዋሮም እግል ልድረሶ መጃል እግል ልትከሰት እግሎም ክምሰልቱ እንዴ ሐበረ፣ ምጅተማዕ እብ ዓመት ዋልዴን ህዬ ፍንቱይ ሕስር ወቁል እግል ለሆቡ ተሐሰበ። ወዚረት ተዕሊም ዶክተረት ሐሊመ መሐመድ ህዬ፣ ዐውቴታትከ እንዴ ሐፈዝከ ለልትርኤ መታክል እግል ትሕለፍ ከዲም፣ ዲብ ዐቦት ምህሮ ሴድያይ ክምሰልቱ እንዴ ሸርሐት፣ ሙደርሲን አምሮም ዲብ ደረሰ እብ ዋጅብ እግል ለሓልፎ ወደማነት ኖስ ለቦም አጀኒት እግል ለአፍሩ አትፋቀደት። እት አቅሊም ቅብለት በሐር ቀያሕ፣ ዲብ ሰነት ድራሰት 2025 ወ2026 እበ ገብአት ፊራሮ፣ 225 ንቃጥ ሐዳይስ ናይ ረውዳት እንዴ ትፈተሐየ፣ ሐድ 14,000 ጅና በክት ምህሮ ክምሰል ረክበው ወሳይቅ ዋዴሕ። እስብዳልየት ውላደት ዕዳገ ሐሙስ ምን ወክድ እት ወክድ እበ ትትዐንደቁል ህሌት አላት ጥውር ወመቅደረት አዳም ዲብ ረአስ ለተህይቡ ለጸንሐት ከደማት መታብዐት ዐመሲ ወውላደት፣ እግል ደማነት ዓፍየት እም ወጅነ ለሰደ ከደማት እብ ተውሳክ ተህይብ ክምሰል ህሌት፣ ሜዲካል ዳይሬክተር ናይለ እስብዳልየት ዶክተር ዳዊት እስቲፋኖስ ሐበረ። ለከደማት ፍሐስ ቀደም ሰረጣን ስጋድ ርሕም ምስል ውላደት ለልጻበጥ መሻክል ዓፍየት፣ ዐቦት ወተጠውር ረኪብ ውላድ ሰብ ጼዋ ለሰዴ መታብዐት ወምስሉ ለልጻበጥ ዐመልያት፣ ክምሰልሁመ ሕክምና ምን 5 ሰነት ወተሐት ለአማሮም አጀኒት ለከምክም ቱ። እተ እስብዳልየት ዲብ አወላይ ሰር ሰነት 2026 ዝያድ 340 በዐመልየት ለወልደያ ለብዲበን 1280 ዐመሲ ክምሰል ፈረጀያ ለሐበረ ዶክተር ዳዊት፣ ለበዝሐያ ምነን በረ ምን መዲነት አስመረ ምነ ህለያ ምዴርያት ለመጽአያ ሰበት ተን፣ እሊ ለዲብ ሰብቅ መጽእ ለሀላ ፈሀም ለለርኤ ክምሰልቱ አፍሀማ። መጥመጦር እሊ ፈሀም ምጅተማዕ ዲብ ከደማት መታብዐት ቀደም ወግረ ወሊድ እግል ልዕቤ፣ ወእግል መሻክል ውላድ ለቦም ሰብ ጼዋ ከደማት ሕክምና ወምክር ፍሑስ ሰረጣን ስጋድ ርሕም ክምሰል ልትሀየብ እንዴ ሐበራ፣ እማት እግል ደሐነን ወደሐን ዐልቀተን ትሉሉይ መታብዐት እግል ሊደያ ወራድኢት ሻፍገት እግል ልርከብ አትፋና። ዲብ ደንጎበ ህዬ ምስል ተውዜዕ ሰብ መቅደረት ወሰብ ምህነት አላት ካፊ ዐዳድ ለእግል ለትወቀለ ከደማት ውላደት አስክ እስብዳልየት መርጀዕየት ኦሮታ ልትነደአ ለዐለየ እማት ክምሰል ሐደ እንዴ ሐበራ፣ ዲበ እስብዳልየት ለልትወለዶ ዐለው ቀደም ወሐቆ ወሊድ ሐቆ ወኩሉ ጅንስ መታብዐት ክምሰል ረክቦ ሸርሐ። እስብዳልየት ውላደት ዕዳገ ሐሙስ ከደማት ውላደት ፍድኢት ምን 5 ሰነት ወተሐት ለአማሮም አጀኒት ክሽቦ ውላድ ተብዕን ከደማት 14 ጅንስ ፍድኢት ክምሰልሁመ ከደማት ዓፍየት ገሮብ ወሊድ ተህይብ። ፈሬዕ ቃኑን ወንዛም አቅሊም ምግብ፣ ኪደት ቃኑን ወመምሬሕ እግል ልትከረዕ ትሩድ ንዛም መራቀበት ገብእ ክምሰል ሀላ አትአመራ። ተፋሲል ናይ እሊ ከበር መንሱር ዑስማን እግል ትቀድም እግልናቱ። ፈርዕ ቃኑን ወንዛም አቅሊም ምግብ፣ ኪደት ቀዋኒን ወመምሬሕ እግል ልትከረዕ ምን ሰልፋያም ስስ ወሬሕ ትሩድ ንዛም መራቀበት ክም ወደ ሸርሐ። ናይ ዶሉ መስኡል ለፈርዕ ኢንስፔክተር አርአያ ዳኘው እግል ኤሪናት ለሀበየ ሐብሬ፣ ምን ጃንዋሪ እስክ ጁን ሰነት 2026 ዲብ በረ ምን ቃኑን ላቱ ተጃረት ለፈስደ መስተህልከት ዐዳጋ ወዐውል ክምሰልሁመ፣ በረ ምን ቃኑን ለልትበነ መባኒ እብለ ገብአ ወራታት መራቀበት ነቃስ ለትረከበ ዲበን መአሰሳት ሸክወት እንደ ትቀደመት ዲበን እብ ዓመት ሐድ 8 ሚልዮን ናቅፋ ቅራመት ክም ገብአት ዲበን አብርሃ። እምበል እሊ፣ ሰማሕ ተጃረት ለኢጀደደያ ወምን ሕዱድ ወቅት ወለዐል ዲብ ሽቅል ለጸንሐ መአሰሳት ባኒ ክምሰልሁመ፣ እምበል ሰበብ ወሱክ ዐውል ለወደያ መአሰሳት ፈርሸት እክል ምስዳር ደቢእ ወቅራመት ነስአት ዲበን። ኢንስፔክተር አርአያ እንደ አትላ፣ እት ሰነት 2002 ለፈግረ አዋጅ ክርዐት ፌስታል ምን ላመታብዐት ወጂበት ለትገብእ ዲቡ ክምሰልቱ እንደ አትፋቀደ፣ ዲባ ለትሸርሐ ስስ ወሬሕ ፌስታል እንደ ጸብጠየ ለትረከበያ አርበዓ መአሰሰት ወነቃስ ለትረከበ ዲበን 15 መአሰሰት ዝቤ ስጋ ቀራመት ግሩሽ ክም ገብአ ዲበን ሸርሐ። ዲብ ደንጎባ ብቆት ነድ እብለ ከስስ ዲብ ለሀበየ ሐብሬ፣ ዲብ አወላይ ሰር ሰነት እብለ ጀረ 54 ነድ እሳት ሰለስ ነፈር መይቶ ዲብ ህለው ሐምስ ክም ጀረሐው፣ ዲብ መምተለካት ህዬ ዝያድ 35 ሚልዮን ናቅፋ ለልትዋገም ደማር ክም ጀረ አትአመረ። ዲብ ምዴርየት መንደፈራ መሻርከት ፊራር ዐማር ደረሰ ለተሀየበቶም ወራት እብ ዋጅብ ለአገዱ ክምሰል ህለው፣ መስኡለት መክተብ ተዕሊም ናይለ ምዴርየት መዐልመት ብላላ አርአያ ሸርሐት። ዲብ 16 ንቅጠት ለአትፈረረው ዝያድ 1200 ደረሳይ ወመስኡሊኖም ዲብ ሕፍዘት ማይ ወትርበት ሸቲል ዕጨይ፣ ክምሰልሁመ ዲብ ደሐን ትራፊክ ወራታት ሰኒ ለአገዱ ክምሰል ህለው ተሐበራ። ለደረሰ ዲባ ለሀበው ረአይ ለተሀየበቶም ወራት እብ መስኡሊኖም ዲብ ልትመርሖ እብ ንየት ታመት ሰርጉለ ክምሰል ህለው እንደ አብርሀው፣ መንፈዐት ብዝሕት ክምሰል ረክበው ምነ ሸርሐው። እሊ እበ ሸቢህ ደረሰ ካልኣይት ደረጀት ምዴርየት ናቅፋ እብ ሙደርሲን ወሰብ ምህነት ሐርስ ዲብ ልትመርሖ እት ሕፍዘት ማይ ወትርበት ለረከዘ ወራታት ዕዉት ሰርጉሎ ክምሰል ህለው ወኪል ኤሪና ሐበራ። ምን መስኡሊን እስታዝ ጅምዕ ሳልሕ እብ ጀሀቱ፣ 370 ደረሳይ ዲብ ለትወዘዐው ዲቡ ንቃጥ እንደ ትፈረረው ለተሀየበቶም ወራት እብ ዋጅብ ለአገዱ ወሰርጉሎ ክምሰል ህለው ሸርሐ። 28ይት ፊራሮ ዐማር ደረሰ ምን ዮም 6 ጁላይ እንደ አንበተት መደት 36 አምዕል ትተላሌ ህሌት። ከሓይሳም ወሓይሳት መታቅብለትና፣ አስክ እለ ለቀደምናሁ አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ እግል ንምጸኩም ቱ። ነአርሕብ ብኩም። እስራኤል ወልብናን ዲብ መዲነት ሮማ ኢጣልያ ለወደያሁ ህድግ ሳብዓይት ደውረት እምበል ፍገሪት ክምሰል ተመ ተሐበረ። ወካይል ክልኤ ለደውለት ዲብ አትቀደመ ንቃጥ እግል ልትፋሀሞ ክምሰል ኢቀድረው ልትሐበር ሀላ። እሊ ናይ ዮም 6 ጁላይ ህድግ አተላላይ ናይላ እብ ዜረኖት አሜሪካ ቀደም እላ ለገብአ ስስ ደውረት ህድግ ክምሰልቱመ እሙር ሀላ። እስራኤል ወልብናን ዲብ ዮም 15 ጁላይ ዲብ ኢጣልያ ለወደያሀ ሱሳይት ደርበት ህድግ ፍሬ ክምሰል ኢትረከበ ምናመ ተቃሪር ለአፍህም። ክልኤ ለደውለት ዲበ ቀደም እለ ለወደያሁ ጀልሳት ዴሽ እስራኤል ምን ግብለት ልብናን እግል ልፍገር፣ አብጠሮት ዘብጥ ህዬ እግል ልግባእ ወለሐረከት ሕዝብላህ ስልሓ እግል ትክሬ ለብዲቡ ንቃጥ ክምሰል ፋሀመያቱ ለልትዘከር። ምናተ እስራኤል ዲብ ልብናን እት ፍርርቱ ወካስአቱ ለህሌት ዴሽ እግል ለኢትሐደደ ወክድ እግል ልጽናሕ ክምሰልቱ ተሐብር ሰበት ህሌት፣ እበ ኦሮት እንክር ፈዓልየት እትፋቅ ምስል ክርየት ስለሕ ሕዝብላህ ለተጻብጡ ሰበት ህሌት ህዬ፣ እበ ኦሮት እንክር ለእትፋቅ እብ ተማመት እግል ልሰርገል ለህሌት መቅደረት ሕድት ክምሰልታ ወግም ሀላ። እስራኤል ለአትባጽሐ እትፋቅ አብጠሮት ዘብጥ እንዴ ኬደት ዲብ መዐሳክር ልብናን ህጁማት ወደ ክምሰል ህሌትመ ተአመራ። አርጀንቲና ወኤኳዶር ምን ድፋዕ ወትጃረት ለልትረከብ ዲቡ መጃላት ብዙሕ እብ ሕበር እግል ልክደመ ለለአቀድረን እትፋቅ ክምሰል ወደየ ሐበረያ። ለእትፋቅ ሜርሐት ክልኤ ለደውለት ማሌ 6 ኦገስት ዲብ መዲነት ኮይቶ ኤኳዶር ዲበ ለወደው ህጅክ ክልኤ ለደውለት መጃላት ድፋዕ ወአምን እግል ልተረድ ናይ ሕበር ተድሪብ ዐስከሪ ወንዛም ጎማት አምን እግል ሊደያ ክምሰልቱ ዲበ ህድግ ወድሐያ። እምበል እለ አርጀንቲና ወኤኳዶር ምን መንጠቀት ደማነት እግል ልርከብ እግል ልሳደያ ክምሰል ለአታማ ወሸርሐ አትአመረያ። እሊ ክእነ ዲብ እንቱ፣ ክልኤ ለደውለት ዲብ ሰነት 2025 ሐድ 2 ቢልዮን ዶላር ለዐለ መትባዳል ተጃረት፣ ዲበ መጽአ ሰለስ ሰነት እብ ዝያድ ዕጹፍ እግል ለዓብያሁ ክምሰል ከድማመ ሸርሐያ። ዲብ ታይላንድ እት መድረሰት እበ ገብአ ህጁም ስላሕ ከፊፍ፣ ለህጁም ለወደ ለብዲቦም ምን ልውሕዶ ሰብዕ ነፈር ክምሰል ቀተለው ተአመረ። እብለ ዲብ ዮመቴ 7 ኦገስት ለጀረ ህጁም፣ ሐዋንያም ለብዲቦም ዝያድ 30 ጆርሓም ሰበት ህለው፣ ዐደድ ለማይታም እግል ሊዚድ ክምሰል ቀድር ወግም ሀላ። እበ ህጁም አስክ እላ ለወደዩ ምንመ ኢተአመረ፣ ረዪም መዳሊት ለገብአ እግሉ እግል ልግባእ ክምሰል ቀድር ላኪን፣ ሰብ መዝ አምን ታይላንድ ሐበረው። ለሓለት እበ ከስስ ተሕቂቃት ትሩድ ገብእ ክምሰል ሀላመ ለሰብ ለሰልጠት አትአመረው። ከሓይሳም ወሓይሳት መተቅብለትና አክባር ለሳዐት እንደ አትመምና እግል ንሳረሕ አርእስ አክባር እብ ድግማን። እት ምዴርየት ሰንዓፌ እግል ልጃን ዕሪት መሓደረት ተህየበት። እት አቅሊም ቅብለት በሐር ቀያሕ መደርሳት ረውዳት ደሐረያ። እስብዳልየት ውላደት ዐዳገ ሐሙስ ከደማት እም ወግርዝ እግል ልትወቀል ከድም። ወእስራኤል ወልብናን ለወድያሁ ህድግ ሳብዓይት ደውረት እምበል ፍገሪት ክምሰል ተመ ተአመረ። አርጀንቲና ወኢኳዶር እብ ሕበር እግል ልክደመ ለለአቀድረን እትፋቅ ወደያ። ወዲብ ታይላንድ ዲብ መድረሰት እበ ገብአ ህጁም ስላሕ ከፊፍ ምን ልውሕዶ ሰብዕ ነፈር ክምሰል ቀተለው ተሐበረ። ከሓይሳም ወሓይሳት መታቅብላትና አክባር ለሰዓት ዲብለ ታም ሀላ ምስለ ተሌ በራምጃትና ወቅት በኪት ንተምኔ።